ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܦܪܦܘܠܐ ܝܘܚ ܒܝܘܟ، ܝܐ ܡܚܝܢܢ ܘܦܪܘܩܢ ܝܫܘܥ ܡܫܝܚܐ. ܐܚܢܢ ܐܬܐ ܠܢ ܐܕܝܘܡ ܝܘܡܐ، ܟܠܢ ܟܦܫ ܠܢ ܓܘ ܕܐܗܐ ܒܝܬܐ ܒܫܡܘܟ، ܩܒܠܬ ܠܗ ܡܢܢ ܨܠܘ̈ܬܢ ܘܦܪܦܠܝ̈ܬܢ، ܝܗܒܬ ܠܢ ܟܠܗ ܒܥܘܝ̈ܬܢ ܘܝܗܒܬ ܠܢ ܗܝ ܚܟܡܬܐ ܘܗܝ ܝܕܥܬܐ ܘܗܝ ܦܪܡܝܬܐ، ܕܡܨܚ ܐܚܢܢ ܐܕܝܘܡ ܝܘܡܐ ܒܢܚ ܠܗ ܚܝܘܬܢ ܥܠܘܟ، ܕܐܢܬ ܝܘܬ ܗܘ ܟܐܦܐ ܕܟܠ ܚܕ ܡܢܢ ܒܢܐ ܠܗ ܚܝܘܬܗ ܥܠܗ، ܠܐ ܫܐܫ ܓܘ ܕܐܗܐ ܥܠܡܐ، ܘܟܡܐ ܕܐܬܝ ܓܘܪ̈ܒܐ ܘܟܡܐ ܕܐܬܝ ܬܪܩܠܝ̈ܬܐ ܒܬ ܗܘܐ ܟܠܝܐ، ܣܒܒ ܒܢܝܐ ܝܢܐ ܥܠܘܟ ܝܐ ܡܪܝ. ܗܘ ܕܗܘܐ ܒܢܝܐ ܠܗ ܚܝܘܬܗ ܥܠܘܟ، ܛܥܘܢܝ̈ܬܗ ܗܡܫܐ ܒܬ ܗܘܝ ܛܒ̈ܐ، ܘܟܐ ܡܚܕܝ ܩܐ ܨܒܝܢܐ ܕܒܒܢ ܕܫܡܝܐ. ܝܐ ܡܪܢ، ܩܒܠ ܠܗ ܨܠܘ̈ܬܢ ܦܪܦܠܝ̈ܬܢ. ܐܚܢܢ ܕܝܘܚ ܚܕܝܪ̈ܐ ܠܐܟܐ، ܐܚܢܢ ܙܒܘܢ̈ܐ ܘܚܛܝ̈ܐ. ܗܘܬ ܡܢܢ ܐܕܝܘܡ، ܟܠܢ ܕܝܘܚ ܚܕܝܪ̈ܐ ܠܐܟܐ، ܐܝܬܠܢ ܣܢܝܩܘܝ̈ܬܐ ܪܒܐ، ܐܢܬ ܟܐ ܝܕܥܬ ܠܗܘܢ. ܐܝܢܐ ܐܢܬ ܒܡܪܚܡܢܘܬܘܟ ܟܐ ܡܕܥܪܬ ܩܐ ܕܝܢ ܝܐ ܡܪܝ. ܗܒܠܢ ܚܝܠܐ ܘܚܘܠܡܢܐ، ܘܗܒܠܢ ܗܝ ܦܪܡܝܬܐ، ܘܗܒܠܢ ܫܒܩܬܐ ܕܚܛܝ̈ܬܐ، ܘܗܒܠ ܝܐ ܡܪܝ ܩܐ ܟܠ ܕܩܪܝ ܠܘܟ ܘܛܠܒܝ ܡܢܘܟ ܘܟܠ ܐܗܐ ܟܢܫܐ ܕܝܠܗ ܚܕܝܪܐ، ܒܥܘ̈ܬܐ ܘܣܢܝܩܘܝ̈ܬܢ ܝܢܐ ܟܣܠܘܟ. ܫܘܒܚܐ ܡܣܘܩܐ ܝܘܚ ܠܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܚܘܢܘ̈ܬܝ ܚܬܘ̈ܬܝ، ܫܠܡܐ ܘܚܘܒܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܒܚܕܝܐ ܝܘܢ ܡܢܕܪܫ ܒܚܙܝܐ ܝܘܢ ܩܐ ܕܝܘܟܘܢ ܒܕܐܘܐ ܪܡܫܐ ܒܪܝܟܐ، ܘܕܐܘܐ ܚܕܒܫܒܐ ܕܒܗܘܝܐ ܝܠܗ ܚܕܒܫܒܐ ܕܬܪܝ ܕܨܘܡܐ. ܐܠܗܐ ܩܒܠ ܠܗ ܡܢ ܟܠ ܐܢܝ ܕܝܢܐ ܨܝܡܐ. ܨܘܡܐ ܝܠܗ ܚܕ ܦܘܩܕܢܐ ܡܢ ܐܠܗܐ. ܨܘܡܐ ܝܠܗ ܡܢ ܐܠܗܐ، ܠܐ ܝܠܗ ܡܢ ܒܪܢܫܐ. ܣܒܒ ܡܪܢ ܝܫܘܥ ܡܫܝܚܐ ܒܓܢܗ ܨܝܡ ܠܗ. ܘܥܕܢܐ ܕܨܝܡ ܠܗ ܡܪܢ ܡܪܐ ܕܝܢ، ܪ̈ܓܘܬܐ ܡܘ ܒܥܒܕܝ؟ ܒܐܙܠܝ ܒܬܪ ܡܪܝܗܝ. ܐܢ ܡܪܢ ܝܫܘܥ ܡܫܝܚܐ، ܐܚܢܢ ܕܝܘܚ ܟܠܢ ܪ̈ܓܘܬܐ ܩܐ ܕܝܗ، ܐܚܢܢ ܠܐ ܝܘܚ ܚܫܝܚ̈ܐ ܩܕ ܩܪܚ ܩܐ ܓܢܢ ܪ̈ܓܘܬܐ. ܐܝܢܐ ܗܘ ܩܡ ܡܪܡ ܠܢ، ܩܡ ܥܒܕ ܠܢ ܒܢܘܢ̈ܐ ܘܒܢܬ̈ܐ ܩܐ ܕܝܗ. ܩܡܘ؟ ܡܢ ܣܒܒ ܟܐ ܡܚܒ ܠܢ. ܐܝܢܐ ܡܢ ܣܒܒ ܩܡ ܡܚܒ ܠܢ ܘܟܐ ܡܚܒ ܠܢ ܘܟܐ ܡܠܦ ܠܢ، ܚܕ ܡܢ ܝܘܠܦܢ̈ܐ ܕܝܗ ܝܢܐ ܨܘܡܐ. ܘܨܘܡܐ ܝܠܗ ܚܕܐ ܥܕܢܐ ܓܘܗ ܐܢܫܐ ܕܥܪ ܠܓܢܗ، ܬܚܡܢ ܓܘ ܓܢܗ، ܐܡܪ: ܐܢܐ ܐܝܟܐ ܝܘܢ ܡܢ ܡܢܕܝ ܕܒܒܢ ܕܫܡܝܐ ܒܛܠܒܐ ܝܠܗ؟ ܐܢܐ ܐܝܟܐ ܝܢܐ ܚܝܘܬܝ؟ ܐܝܟܐ ܝܢܐ ܦܘܠܚܢ̈ܝ؟ ܡܢܕܝ ܕܝܘܢ ܒܥܒܕܐ ܝܢܐ ܗܘ ܡܢܕܝ ܕܒܒܢ ܒܥܝܐ ܝܠܗ؟ ܐܚܢܢ ܒܐܡܪܐ ܝܘܚ ܩܐ ܒܒܐ ܕܫܡܝܐ، ܐܢܝ ܥܕܢܐ ܕܥܒܪܗ ܘܗܝ ܚܝܘܬܐ ܕܥܒܪܗ ܡܢܢ، ܥܒܝܕܚ ܪܒܐ ܚܛܝ̈ܬܐ، ܪܚܝܩܚ ܡܢܘܟ، ܥܒܝܪܚ ܓܘ ܕܘܪ̈ܫܐ، ܥܒܝܪܚ ܓܘ ܦܠܫ̈ܐ، ܥܒܝܪܚ ܓܘ ܣܢܝܬܐ، ܥܒܝܪܚ ܓܘ ܒܚܠܢܘܬܐ، ܥܒܝܪܚ، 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 ܥܒܝܪܚ ܓܘ ܬܪܩܠܝ̈ܬܐ ܪܒܐ ܢܦܝܠܐ ܝܘܚ ܓܘܝܗܝ، ܘܪܚܝܩܐ ܝܘܚ ܡܢܘܟ. ܐܝܢܐ ܥܕܢܐ ܕܒܐܬܝܐ ܝܠܗ ܨܘܡܐ، ܡܘܕܝ ܝܠܗ؟ ܡܪܥܘܫܐ ܝܠܗ ܩܐ ܕܝܢ: ܪܥܘܫܘܢ. ܩܕ ܐܕܝܐ ܝܠܗ ܥܕܢܐ ܩܕ ܟܠ ܚܕ ܚܙܐ ܠܗ ܓܢܗ ܓܘ ܚܕ ܢܘܪܐ، ܓܫܩ. ܥܕܢܐ ܕܐܢܫܐ ܬܚܡܢ ܓܘ ܓܢܗ، ܥܕܢܐ ܪܒܐ ܡܢܕܝܢ̈ܐ ܒܝܕܥܝ ܠܗܘܢ، ܗܘ ܒܥܐ ܠܗ ܠܐ ܒܥܐ ܠܗ. ܘܒܒܐ ܗܡܫܐ ܝܠܗ ܡܪܚܡܢܐ، ܗܡܫܐ ܬܪܥܐ ܕܝܗ ܝܠܗ ܦܬܝܚܐ ܕܩܒܠ ܠܢ ܟܠܢ. ܠܐ ܝܠܗ ܣܢܝܩܐ ܟܡܐ ܫܢ̈ܐ ܚܛܝܐ، ܠܐ ܝܠܗ ܣܢܝܩܐ ܡܘܕܝ ܝܘܢ ܦܠܝܚܐ، ܡܘܕܝ ܝܘܢ ܥܒܝܕܐ، ܡܘܕܝ ܡܢܕܝܢ̈ܐ، ܟܠ ܡܢܕܝ ܕܝܘܢ ܥܒܝܕܐ، ܒܟܠ ܥܕܢܐ، ܒܟܠ ܙܒܢܐ، ܟܐ ܒܥܐ ܠܝ، ܟܐ ܩܒܠ ܠܝ ܩܕ ܕܥܪܢ ܟܣܠܗ. ܨܘܡܐ ܝܠܗ ܚܕܐ ܥܕܢܐ ܕܐܢܫܐ ܡܓܕ، ܡܓܕ، ܡܓܕ ܫܩܠ ܒܘܪ̈ܟܬܐ ܕܐܠܗܐ. ܣܒܒ ܨܘܡܐ ܕܡܪܢ ܝܫܘܥ ܡܫܝܚܐ ܕܩܡ ܨܐܡ ܠܗ، ܠܐ ܝܠܗ ܐܝܟ ܨܘܡܐ ܕܝܢ. ܘܐܚܢܢ ܠܐ ܡܨܚ ܨܝܡܚ ܠܗ ܗܘ ܨܘܡܐ ܕܨܝܡ ܠܗ ܡܪܢ ܝܫܘܥ ܡܫܝܚܐ. ܡܪܢ ܨܝܡ ܠܗ 40 ܝܘܡܢ̈ܐ ܘ40 ܠܝܠܘ̈ܬܐ، ܠܐ ܐܟܠܐ ܘܠܐ ܫܬܝܐ. ܚܕܟܡܐ ܟܐ ܐܡܪܝ ܠܐ، ܐܚܟܝ ܕܟܝܪܐ ܝܠܗ ܡܐܟܘܠܬܐ، ܐܢܝ ܩܢܥܐ ܝܢܐ ܩܢܥܐ ܓܢܝܗܝ. ܩܢܥܐ ܝܢܐ ܩܢܥܐ ܓܢܝܗܝ. ܚܕܟܡܐ ܠܐ، ܠܐ ܝܠܗ ܡܢ ܡܝ̈ܐ، ܡܝ̈ܐ ܐܘܟܝ، ܐܢܐ ܡܘ ܒܬ ܗܘܐ، ܐܢܐ ܒܫܬܝܐ ܝܢܐ ܡܝ̈ܐ، ܐܝܢܐ ܠܐ ܝܠܗ ܗܕܟ. ܡܪܢ ܝܫܘܥ ܡܫܝܚܐ ܗܝ ܥܕܢܐ ܕܨܝܡ ܠܗ، ܠܐ ܡܦܠܛܚ ܬܐܘܪܝܐ، ܠܐ ܡܦܠܛܚ ܬܚܡܢܝ̈ܬܐ ܚܕ̈ܬܐ ܩܕ ܐܡܪܚ ܠܐ، ܗܘ ܒܣ ܟܬܝܒܐ ܝܠܗ ܨܝܡ ܠܗ ܡܢ ܐܝܟܠܐ، ܟܦܢ ܠܗ. ܠܐ ܝܠܗ ܗܕܟ. ܗܘ ܕܨܐܡ 40 ܝܘܡܢ̈ܐ ܕܠܐ ܡܐܟܘܠܬܐ ܡܨܐ ܐܘܦ ܙܐ 40 ܝܘܡܢ̈ܐ ܟܠܐ ܕܠܐ ܫܬܝܬܐ ܙܐ. ܗܘ ܡܢܕܝ ܕܩܡ ܦܪܩ ܠܗ ܡܪܢ ܝܫܘܥ ܡܫܝܚܐ، ܐܚܢܢ ܠܐ ܡܨܚ ܥܒܕܚ ܠܗ. ܓܘ ܐܘܢܓܠܝܘܢ ܕܐܕܝܘܡ، ܡܪܢ ܩܡ ܡܠܦ ܠܢ ܒܘܬ ܛܥܘܢܝ̈ܬܐ. ܛܥܘܢܝ̈ܬܐ ܝܥܢܝ frukt، ثمرة. ܗܘ ܐܝܠܢܐ، ܛܥܘܢܬܐ ܕܝܗ ܡܘܕܝ ܝܠܗ؟ ܗܘ ܒܪܙܪܥܐ، ܗܘ frukt، ܗܘ ܡܢܕܝ ܕܦܠܛ. ܟܠ ܡܢܕܝ. ܗܕܟ ܐܘܦ ܐܚܢܢ، ܛܥܘܢܝ̈ܬܐ ܕܝܘܟܘܢ ܡܘܕܝ ܝܢܐ؟ ܦܘܠܚܢܐ، ܠܫܢܐ، ܬܚܡܢܬܢ، ܚܙܝܬܢ، ܥܡܠ̈ܐ ܕܝܢ ܕܝܘܚ ܒܥܒܕܐ، ܐܢܝ ܝܢܐ ܛܥܘܢܝ̈ܬܐ ܕܝܢ. ܡܘܕܝ ܐܡܝܪܗ ܡܪܢ؟ ܐܡܝܪܗ: ܗܘܝܡܘܢ ܗܫܝܪ ܡܢ ܢܒܝ̈ܐ ܕܓܠ̈ܐ، الأنبياء الكذبة. ܒܥܕܢܐ ܡܪܢ، ܥܕܢܐ ܕܓܘܒܐ ܠܗ ܩܐ ܕܝܗ ܬܠܡܝ̈ܕܐ، ܣܩ ܠܗ ܠܛܘܪܐ ܘܝܬܒ ܠܗ ܡܠܘܦܐ ܩܐ ܬܠܡܝ̈ܕܐ ܕܝܗ. ܛܘܪܐ ܕܛܘܒ̈ܐ، جبل التطويبات. ܐܡܝܪܗ: ܛܘܒܐ ܠܘܟܘܢ ܗܝ ܥܕܢܐ ܕܟܡܪܝ ܠܘܟܘܢ، ܛܘܒܐ ܠܘܟܘܢ ܗܝ ܥܕܢܐ ܕܡܦܠܛܝ ܒܣ ܕܝܘܟܘܢ ܡܢܕܝܢ̈ܐ، ܝܢ ܛܘܒܐ ܠܘܟܘܢ، ܘܛܘܒܐ ܠܕܗܘ ܕܥܒܕ ܫܠܡܐ، ܒܪܘܢܐ ܕܐܠܗܐ. ܩܡ ܐܡܪܘܢ ܡܢ ܩܦܠܐܘܢ ܕܡܬܝ ܕ5 ܘ6 ܘ7، ܐܢܝ ܟܠܗ ܡܪܢ ܝܠܗ ܡܠܘܦܐ. ܡܠܘܦܐ ܩܐ ܕܝܢ ܕܐܟܝ ܗܘܝܬ ܚܕ ܡܗܘܡܢܐ، ܚܕ ܡܫܝܚܝܐ، ܝܢ ܕܐܟܝ ܗܘܝܬ ܦܠܚܐ ܐܝܟ ܨܒܝܢܐ ܕܒܒܐ. ܐܝܢܐ ܓܘ ܩܦܠܐܘܢ 7 ܚܪܬܐ ܕܐܕܝܘܡ ܩܪܐ ܠܢ ܩܐ ܕܝܘܟܘܢ، ܡܪܢ ܝܫܘܥ ܡܫܝܚܐ ܬܡܐ ܐܡܝܪܗ: ܗܘܝܡܘܢ ܗܫܝܪ ܡܢ ܢܒܝ̈ܐ ܕܓܠ̈ܐ ܕܐܬܝ ܠܘܟܘܢ ܒܠܒܝܫܬܐ ܕܦܐܪ̈ܐ، ܝܥܢܝ ܒܠܒܝܫܬܐ ܕܦܐܪܐ، ܝܐ ܚܙܝܬܘܢ ܟܡܐ ܝܠܗ ܪܟܝܟܐ ܠܒܝܫܬܐ ܕܦܐܪܐ، ܝܥܢܝ ܗܘܝܬ ܗܕܟܐ ܡܫܚܐ. ܪܒܐ ܒܚܙܚ ܐܕܝܘܡ ܝܘܡܐ ܓܘ ܕܐܘܐ ܙܒܢܐ ܐܬܝܐ، ܠܫܢܐ ܒܣܝܡܐ، ܚܕ ܡܟܝܟܘܬܐ ܘܚܕ ܒܣܝܡܘܬܐ، ܐܝܢܐ ܚܪܬܐ ܚܪܬܐ ܒܓܪܫܝ ܠܗ ܐܢܫܐ ܠܚܕ ܡܢܕܝ ܐܚܪܢܐ، ܡܬܠܩܝ ܠܗ ܐܢܫܐ، غسل دماغ ܥܒܕܝ ܩܐ ܐܢܫܐ. ܦܡܪܢ ܒܐܡܪܐ ܝܠܗ ܗܫܝܪ ܗܘܝܬܘܢ ܡܢܗ، ܐܠܐ ܡܢ ܛܥܘܢܝ̈ܬܝܗܝ ܒܬ ܝܕܥܝܬܘܢ ܠܗܘܢ. ܒܠܟܐ ܐܢܐ ܘܐܢܬ ܝܘܚ ܕܝܗܝ. ܒܠܟܐ ܐܢܐ ܘܐܢܬ ܝܘܚ ܝܬܝܒ̈ܐ، ܒܠܟܐ ܝܘܚ ܡܢ ܕܐܢܝ ܢܒܝ̈ܐ ܕܓܠ̈ܐ. ܠܐ ܝܘܚ ܒܝܕܥܝܐ ܒܓܢܢ. ܟܐ ܐܡܪܚ ܡܢܕܝܢ̈ܐ ܕܐܠܗܐ ܘܒܣܝܡܘܬܐ، ܐܝܢܐ ܦܘܠܚܢܢ ܠܐ ܝܢܐ ܐܢܝ. ܠܐ ܝܠܗ ܐܚܟܝ ܡܪܢ ܒܐܡܪܐ ܩܐ ܕܐܢܝ ܢܒܝ̈ܐ ܕܓܠ̈ܐ، ܝܢ ܐܢܝ أنبياء الكذبة. ܐܠܐ ܟܠ ܚܕ ܡܢܢ ܟܐ ܡܕܓܠ، ܟܠ ܚܕ ܡܢܢ ܟܐ ܦܠܛ ܡܢܕܝܢ̈ܐ، ܐܡܪܚ ܡܫܝܚܐ ܝܠܗ ܗܕܟܐ ܘܒܣܝܡܐ ܝܠܗ ܘܛܠܒܘܢܐ، ܐܝܢܐ ܒܚܙܚ ܦܘܠܚܢܢ ܠܐ ܝܢܐ ܐܢܝ. ܐܟܐ ܝܠܗ، ܐܘܦ ܐܗܐ ܗܡܙܡܢ ܩܐ ܕܝܢ ܝܠܗ. ܣܒܒ ܡܪܢ ܡܘܕܝ ܒܐܡܪܐ؟ ܒܐܡܪܐ ܝܠܗ ܡܢ ܛܥܘܢܝ̈ܬܝܗܝ ܒܝܕܥܝܬܘܢ ܠܗܘܢ. ܐܢܐ ܩܫܐ ܐܦܪܝܡ ܒܝܕܥܝܬܘܢ ܠܝ ܡܢ ܛܥܘܢܝ̈ܬܝ. ܗܝ ܥܕܢܐ ܕܐܢܐ ܟܠܝܐ ܝܘܢ ܠܐܟܐ ܡܟܪܘܙܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܘܒܐܘܢܓܠܝܘܢ، ܘܚܙܝܬܘܢ ܠܝ ܒܪܝܐ ܒܗܦܟܐ، ܐܢܐ ܐܡܪܢ ܩܐ ܕܝܘܟܘܢ ܥܒܘܕܘܢ ܫܠܡܐ، ܐܢܐ ܒܓܢܝ ܠܐ ܥܒܕܢ ܫܠܡܐ. ܐܢܐ ܐܡܪܢ ܩܐ ܕܝܘܟܘܢ ܗܝܪܘܢ، ܐܢܐ ܒܓܢܝ ܠܐ ܡܗܝܪܢ. ܘܐܢܐ ܐܡܪܢ ܩܐ ܕܝܘܟܘܢ ܦܚܠܘܢ، ܐܢܐ ܒܓܢܝ ܠܐ ܡܦܚܠܢ. ܗܝ ܥܕܢܐ ܐܢܐ ܝܘܢ ܡܢ ܕܐܢܝ ܢܒܝ̈ܐ ܕܓܠ̈ܐ. ܐܢܐ ܚܣ ܡܢܘܟܘܢ ܟܠ ܚܕ ܕܐܝܬ ܠܗ ܗܕܟܐ ܡܢܕܝ، ܡܠܦ ܡܢܕܝ ܘܥܒܕ ܚܕ ܡܢܕܝ ܐܚܪܢܐ. ܡܢ ܛܥܘܢܝ̈ܬܝܗܝ ܒܐܡܪܐ ܝܠܗ ܡܪܢ. ܒܐܡܪܐ ܠܐ ܫܩܠܬ، ܠܐ ܠܩܛܬ، ܝܥܢܝ ܠܐ ܫܩܠܬ ܡܢ ܟܬܘ̈ܐ. ܟܬܘ̈ܐ ܝܕܥܬ ܡܘܕܝ ܝܠܗ؟ ܐܢܝ ܕܫܬܠܝ. ܐܢܝ ܕܝܢܐ ܚܙܝ ܓܘ ܒܪܝܐ، ܒܐܡܪܐ ܠܐ ܠܩܛܝ ܡܢܗ ܥܢܒ̈ܐ. ܘܠܐ ܡܢ ܩܝܘܪ̈ܐ، ܩܝܘܪ̈ܐ ܝܕܥܝܬܘܢ ܡܘܕܝ ܝܠܗ؟ ܐܘܦ ܗܘ ܚܕ ܣܗܡܐ ܝܠܗ ܐܝܟ ܟܬܘ̈ܐ، ܐܝܢܐ ܚܕ ܓܠܐ ܐܚܪܢܐ ܝܠܗ، ܐܘܦ ܗܘ ܫܬܘܠܐ ܝܠܗ. ܒܐܡܪܐ ܠܐ ܫܩܠܝ ܡܢ ܩܝܘܪ̈ܐ ܬܐܢ̈ܐ. ܟܠ ܐܝܠܢܐ ܛܒܬܐ ܛܥܘܢܝܬܐ ܛܒ̈ܐ ܟܐ ܥܒܕܐ. ܟܠ ܐܝܠܢܐ ܒܪܫܬܐ، ܚܪܒܐ، ܐܝܠܢܐ ܛܥܘܢܝܬܐ ܚܪܒܐ ܟܐ ܥܒܕܝ. ܐܝܢܐ ܐܕܝܘܡ ܡܪܢ ܡܘܕܝ ܝܠܗ ܒܐܡܪܐ ܩܐ ܕܝܢ؟ ܒܐܡܪܐ ܝܠܗ ܩܐ ܕܝܢ: ܐܢܐ ܛܥܘܢܝܬܐ ܕܝܘܟܘܢ ܒܥܝܢ. ܒܥܝܢ ܗܘ ܡܢܕܝ ܕܝܘܢ ܐܡܝܪܐ ܩܐ ܕܝܘܟܘܢ ܦܠܚܝܬܘܢ ܠܗ. ܒܥܝܢ ܗܘܝܬܘܢ ܦܪܡܝܢ̈ܐ ܘܚܟܝܡ̈ܐ، ܝܕܥܝܬܘܢ ܡܘܕܝ ܥܒܕܝܬܘܢ. ܦܘܠܘܣ ܫܠܝܚܐ ܓܘ ܐܓܪܬܐ ܩܐ ܪ̈ܗܘܡܝܐ، ܩܦܠܐܘܢ 7، ܡܕܟܘܪܐ ܝܠܗ ܚܕ ܡܢܕܝ ܪܒܐ ܒܣܝܡܐ. ܟܠܢ ܪܓܫܚ ܒܝܗ ܘܥܒܕܚ ܠܗ، ܦܠܚܚ ܠܗ. ܡܗܡܙܘܡܐ ܝܠܗ ܒܘܬ ܚܛܝܬܐ ܘܒܘܬ ܢܡܘܣܐ، شريعة. ܒܐܡܪܐ ܝܠܗ ܕܐܘܐ ܦܨܠܐ، ܝܥܢܝ ܩܕ ܡܡܛܢ ܠܗ ܐܠܘܟܘܢ. ܒܐܡܪܐ ܝܠܗ ܐܢܐ ܒܪܐ ܠܝ ܒܕܐܝܐ ܟܝܢܐ، ܒܕܐܝܐ طبيعة، ܚܛܝܐ. ܓܘ ܦܓܪܝ ܠܝܬ ܥܒܕ ܚܕ ܡܢܕܝ ܨܦܝܝ. ܝܥܢܝ ܐܢܐ ܐܝܟ ܒܪܢܫܐ ܠܐ ܝܘܢ ܦܠܚܐ ܚܕ ܡܢܕܝ ܨܦܝܝ. ܗܘ ܡܢܕܝ ܕܒܥܝܢ ܕܥܒܕܢ ܠܗ ܕܝܠܗ ܨܦܝܝ ܠܐ ܝܘܢ ܡܨܝܐ ܕܥܒܕܢ ܠܗ. ܗܘ ܡܢܕܝ ܕܠܐ ܒܥܝܢ ܕܠܐ ܝܠܗ ܨܦܝܝ ܗܘ ܝܘܢ ܒܥܒܕܐ. ܡܘ ܥܒܕܢ؟ ܘܐܬܐ ܠܗ ܢܡܘܣܐ، شريعة ܐܬܐ ܠܗ، ܐܡܝܪܗ ܠܐ ܥܒܕܬ، ܠܐ ܟܦܪܬ، ܠܐ ܓܠܛܬ، ܠܐ ܣܪܛܬ، ܠܐ ܩܛܠܬ، ܠܐ ܓܢܒܬ. ܐܬܐ ܠܗ ܡܠܘܦܐ ܩܐ ܕܝܝ ܡܢܕܝܢ̈ܐ ܕܐܠܗܐ ܠܐ ܒܥܐ ܠܗܘܢ. ܡܘܕܝ ܥܒܕܢ؟ ܐܢܐ ܓܘ ܦܓܪܝ ܘܟܝܢܐ ܕܝܝ ܥܒܕܢ ܚܪܒܐ. ܘܐܬܐ ܠܗ ܡܢ ܕܗܘ ܓܒܐ ܐܚܪܢܐ، ܐܬܐ ܠܗ ܢܡܘܣܐ، شريعة ܕܐܠܗܐ، ܠܐ ܥܒܕܬ ܚܪܒܐ. ܕܐܟܝ؟ ܐܘܐ ܚܕ تناقض ܝܠܗ. إنه ܦܘܠܘܣ ܫܠܝܚܐ ܗܕܟܐ ܒܕܗܘ ܦܨܠܐ ܝܠܗ ܒܐܡܪܐ ܩܐ ܕܝܢ. إنه ܚܕ confuse ܝܠܗ، ܕܐܟܝ ܝܠܗ ܩܕ ܐܢܐ ܕܐܟܝ ܕܐܡܪܢ ܩܐ ܚܕ ܝܠܗ ܫܦܝܠܐ، ܐܡܪܢ ܩܐ ܕܝܗ ܠܐ ܗܘܬ ܫܦܝܠܐ. ܐܢܐ ܫܦܝܠܐ ܝܘܢ، ܐܢܐ ܝܘܢ سقط. ܘܐܬܐ ܠܗ ܒܐܡܪܐ ܠܐ، ܓܪܓ ܓܘܓܬ ܕܘܙ. ܕܐܟܝ ܓܘܓܢ ܕܘܙ؟ ܟܝܢܐ، طبيعة ܕܝܝ ܗܕܟܐ ܒܐܡܪܐ ܝܠܗ. ܐܝܢܐ ܡܘܕܝ ܝܠܗ ܒܐܡܪܐ ܦܘܠܘܣ ܫܠܝܚܐ؟ ܒܐܡܪܐ ܝܠܗ ܫܟܝܪܐ ܫܡܐ ܕܐܠܗܐ. ܫܘܕܪܗ ܒܪܘܢܗ ܝܫܘܥ ܡܫܝܚܐ ܩܕ ܫܪܐ ܠܗ ܗܘ ܟܬܪܐ ܕܢܡܘܣܐ. ܝܥܢܝ ܐܬܐ ܠܗ ܩܕ ܝܗܒܠ ܠܝ ܛܝܒܘܬܐ، نعمة، ܫܦܩܬ ܡܢ ܓܒܐ ܕܢܡܘܣܐ. ܣܒܒ ܐܢܐ ܦܠܚܢ ܚܪܒܐ ܘܠܐ ܡܣܘܟܢܝ، ܐܝܢܐ ܐܬܐ ܠܗ ܩܕ ܫܚܠܦ ܠܝ. ܘܐܕܝܘܡ ܓܘ ܐܘܢܓܠܝܘܢ ܡܪܢ ܝܫܘܥ ܡܫܝܚܐ ܩܡ ܝܗܒܠ ܠܢ ܩܕܝܠܐ ܕܐܟܝ ܫܚܠܦܬ ܠܗ ܓܢܘܟ. ܕܐܟܝ ܗܘܬ ܐܘܐ ܦܓܪܐ ܕܠܐ ܝܘܚ ܡܨܝܐ، ܬܚܡܢܬܐ ܕܠܐ ܝܘܚ ܡܨܝܐ ܩܕ ܬܡܙܚ ܠܗ، ܘܦܘܠܚܢܐ ܕܠܐ ܝܘܚ ܡܨܝܐ ܩܕ ܥܒܕܚ ܠܗܘܢ ܨܦܝܝ، ܩܡ ܝܗܒܠ ܠܝ ܩܕܝܠܐ ܐܕܝܘܡ ܩܐ ܕܝܝ ܘܩܐ ܕܝܘܟܘܢ. ܡܘܕܝ ܝܠܗ ܩܕܝܠܐ؟ ܩܕ ܛܥܘܢܝܬ̈ܐ، ثمرات ܕܝܢ ܗܘܝ. ܒܐܡܪܐ ܝܠܗ: ܟܠ ܚܕ ܐܢܫܐ ܕܡܫܡܥ ܠܗܡܙܡܢܝ ܘܥܒܕ ܠܗܘܢ، ܟܠ ܚܕ ܕܝܠܗ ܚܟܝܡܐ ܘܦܪܡܝܢܐ، ܟܐ ܦܐܫ ܡܘܕܡܝܐ ܠܕܗܘ ܐܢܫܐ ܦܪܡܝܢܐ ܘܚܟܝܡܐ ܕܒܢܐ ܠܗ ܒܝܬܗ ܥܠ ܡܘܕܝ؟ ܥܠ ܫܘܥܐ. ܫܘܥܐ ܝܥܢܝ ܟܐܦܐ. ܝܥܢܝ ܗܘ ܟܐܦܐ ܕܛܘܪܐ ܡܨܚ ܐܡܪܚ ܠܗ ܐܝܣܪܐ، ܕܝܠܗ ܒܘܫ ܚܝܠܢܐ. ܒܐܡܪܐ ܝܠܗ ܗܘ ܐܢܫܐ ܕܫܡܥ ܠܡܢܕܝ ܕܐܢܐ ܒܐܡܪܐ ܝܘܢ ܘܥܒܕ ܠܗܘܢ، ܦܠܚ ܒܝܗܝ، ܟܐ ܡܕܡܐ ܠܗ ܠܕܗܘ ܐܢܫܐ ܦܪܡܝܢܐ ܕܒܢܐ ܠܗ ܒܝܬܐ ܕܝܗ ܥܠ ܟܐܦܐ. ܨܠܐ ܠܗ ܡܛܪܐ ܘܓܪܐ ܠܗܘܢ ܢܗܪ̈ܘܬܐ، ܝܥܢܝ ܛܘܦܢܐ ܗܘܐ ܠܗ. ܩܡ ܠܗܘܢ ܦܘܚ̈ܐ ܡܚܐ ܠܗܘܢ ܠܕܗܘ ܒܝܬܐ، ܠܐ ܬܠܚ ܠܗ. ܩܡܘ؟ ܣܒܒ ܝܗܘܐ ܒܢܝܐ ܠܐܝܣܪܐ، ܝܗܘܐ ܒܢܝܐ ܠܟܐܦܐ. ܐܗܐ ܝܠܗ ܩܕܝܠܐ، ܡܘܚܒ̈ܝ. ܘܟܐܦܐ ܝܠܗ ܡܪܢ ܝܫܘܥ ܡܫܝܚܐ. ܐܢ ܐܢܐ ܘܐܢܬ ܐܕܝܘܡ ܝܘܡܐ ܠܐ ܝܘܚ ܒܡܨܝܐ ܩܕ ܦܠܚܚ ܛܒܬܐ، ܐܠܐ ܒܢܝ ܠܗ ܓܢܘܟ ܠܕܐܗܐ ܟܐܦܐ ܕܝܠܗ ܝܫܘܥ ܡܫܝܚܐ، ܒܚܙܝܬ ܠܗ ܫܘܚܠܦܐ ܓܘ ܚܝܘܬܘܟ. ܒܢܝ ܠܗ ܠܕܐܗܐ، ܐܘܐ ܝܠܗ ܩܕܝܠܐ. ܩܕܝܠܐ ܕܦܘܠܘܣ ܫܠܝܚܐ ܕܝܠܗ ܒܐܡܪܐ ܒܘܬ ܕܝܗ ܡܘ ܥܒܕܢ؟ ܐܢܐ ܦܠܚܢ ܚܪܒܐ، ܓܘܝ ܚܪܒܐ ܝܠܗ ܘܒܐܡܪܐ ܠܐ ܥܒܕܬ ܚܪܒܐ. ܐܝܢܐ ܐܬܐ ܠܗ ܝܫܘܥ ܡܫܝܚܐ ܡܘ ܥܒܕ ܠܗ؟ ܩܡ ܫܚܠܦ ܠܢ. ܩܡ ܫܚܠܦ ܠܗ ܚܝܘܬܢ. ܠܐ ܐܢܐ ܘܐܢܬ ܡܨܚ ܫܚܠܦܚ ܠܗ ܚܝܘܬܢ، ܗܐ؟ ܗܫܝܪ ܗܘܐ ܚܕ ܡܢܢ ܐܡܪ ܐܢܐ ܡܨܢ ܗܘܢ ܨܦܝܝ ܒܓܢܝ. ܗܘ ܐܢܫܐ ܪܒܐ ܓܠܝܛܐ ܝܠܗ. ܐܠܐ ܡܘܕܝ؟ ܐܠܐ ܒܢܐ ܠܗ ܓܢܗ ܠܡܫܝܚܐ. ܡܫܝܚܐ ܫܚܠܦ ܠܗ ܐܢܫܐ. ܡܫܝܚܐ ܥܒܕ ܠܗ ܐܢܫܐ ܨܦܝܝ ܐܢܫܐ. ܠܐ ܐܢܐ ܘܠܐ ܐܚܬܘܢ، ܡܘܚܒ̈ܝ. ܗܘ ܕܠܐ ܒܢܐ ܠܗ ܓܢܗ ܠܝܫܘܥ ܡܫܝܚܐ، ܗܘ ܐܢܫܐ ܠܐ ܫܚܠܦ. ܘܕܐܟܝ ܒܬ ܐܬܐ ܫܚܠܦ؟ ܫܚܠܦܬܐ ܪܒܐ ܣܢܝ ܝܠܗ، ܐܚܟܝ ܚܝܐ ܡܢ ܡܪܢ. ܐܢ ܠܐ ܚܝܬ ܡܢ ܡܪܢ ܠܐ ܫܚܠܦܬ. ܐܢܐ ܬܚܪܢ ܠܗ ܓܢܝ ܒܙܥܘܪܘܬܝ ܘܐܢܐ ܒܘܫ ܚܛܝܐ ܝܘܢ ܡܢ ܟܠܘܟܘܢ. ܥܕܢܐ ܕܝܘܚ ܗܘܐ ܙܥܘܪ̈ܐ، ܥܒܪܚ ܗܘܐ ܓܘ ܚܕ ܟܪܡܐ ܕܢܘܟܪ̈ܝܐ. ܟܪܡܐ ܝܕܥܬ ܡܘܕܝ ܝܠܗ؟ ܝܥܢܝ ܚܕ ܒܘܣܬܢܐ. ܥܒܪܚ ܗܘܐ ܓܘ ܟܪܡܐ، ܐܢܐ ܘܚܒܪ̈ܘܬܝ ܙܥܘܪ̈ܐ، 10 ܫܢ̈ܐ، 8 ܫܢ̈ܐ، ܓܢܒܚ ܗܘܐ ܥܢܒ̈ܐ، ܚܒܘܫ̈ܐ، ܘܦܠܛܚ ܗܘܐ ܘܥܪܩܚ ܗܘܐ ܠܒܕܪ. ܟܐ ܚܕܚ ܗܘܐ. ܟܐ ܚܕܚ ܗܘܐ ܩܕ ܠܐ ܩܡ ܚܙܐ ܠܢ ܡܪܐ ܕܡܠܟܐ ܘܓܢܒ ܠܢ. ܘܐܚܢܝ ܙܥܘܪ̈ܐ ܠܐ ܦܪܡܚ ܗܘܐ. ܐܝܢܐ ܝܕܥܚ ܗܘܐ ܠܗ ܓܢܒܘܬܐ. ܕܐܟܝ ܝܕܥܚ ܗܘܐ ܠܗ ܓܢܒܘܬܐ؟ ܥܕܢܐ ܕܐܙܠܚ ܗܘܐ ܟܣ ܒܒܢ ܝܡܢ ܠܐ ܐܡܪܚ ܗܘܐ ܠܗ. ܣܒܒ ܝܕܥܚ ܐܝܐ ܓܠܛܐ ܥܒܕ ܠܢ. ܗܐ؟ ܐܝܢܐ ܚܕܝܐ ܝܘܚ ܗܘܐ ܒܕܗܝ ܓܢܐ، ܐܝܢܐ ܓܘܢ ܝܘܚ ܗܘܐ ܒܙܕܥܝܐ. ܣܒܒ ܒܝܕܥܝܐ ܝܘܚ ܗܘܐ ܠܗ ܓܠܛܐ. ܗܕܟܐ ܐܘܦ ܐܚܢܢ ܐܕܝܘܡ ܝܘܡܐ، ܟܠ ܚܕ ܐܢܫܐ ܓܪܓ ܚܙܐ ܛܥܘܢܝܬ̈ܐ ܕܝܗ. ܚܕܟܡܐ ܥܕܢܬ̈ܐ ܐܚܢܢ ܟܐ ܒܣܡܐ ܠܢ ܥܒܕܚ ܚܪܒܐ. ܚܫܒܚ ܝܠܗ ܨܦܝܝ ܝܘܚ ܥܒܕܐ ܠܗܘ ܡܢܕܝ. ܘܪܒܐ، ܐܝܢܐ ܓܘ ܥܘܡܩܐ ܕܠܒܐ ܕܝܢ، ܐܦܢ ܕܝܘܚ ܙܥܘܪ̈ܐ ܒܗܝܡܢܘܬܢ، ܐܦܢ ܕܝܘܚ ܙܥܘܪ̈ܐ ܒܝܕܥܬܢ ܒܘܬ ܐܠܗܐ، ܐܝܢܐ ܓܘ ܥܘܡܩܐ ܕܠܒܢ ܝܕܥܚ ܠܐ ܝܠܗ ܕܘܙ. ܘܐܢ ܝܕܥܚ ܠܐ ܝܠܗ ܕܘܙ، ܗܘ ܡܢܕܝ، ܟܠ ܡܢܕܝ ܕܝܠܗ، ܟܠ ܡܢܕܝ ܕܝܠܗ، ܡܘܚܒ̈ܝ، ܠܐ ܥܒܕܚ ܠܗ. ܣܒܒ ܠܐ ܝܠܗ ܡܢ ܪܙܝܐ ܕܒܒܢ ܕܫܡܝܐ. ܡܪܢ ܝܫܘܥ ܡܫܝܚܐ ܐܡܝܪܗ ܩܐ ܕܝܢ: ܠܐ ܟܠ ܕܐܡܪ ܩܐ ܕܝܝ ܡܪܝ ܡܪܝ، ܐܕܝܘܡ ܫܡܝܥܐ ܠܘܟܘܢ، ܒܬ ܥܒܪ ܡܠܟܘܬܐ ܕܫܡܝܐ، ܐܠܐ ܡܢܝ ܕܥܒܕ ܒܪܙܝܐ ܕܒܒܝ ܕܫܡܝܐ. ܦܐ ܐܝܬ ܚܕܟܡܐ ܪܒܐ ܡܢܕܝܢ̈ܐ ܐܚܢܢ ܚܫܒܚ ܠܗ ܝܢܐ ܒܣܝܡ̈ܐ، ܐܝܢܐ ܠܐ ܝܢܐ ܡܢ ܪܙܝܐ ܕܒܒܢ ܕܫܡܝܐ. ܓܪܓ ܦܪܩܚ ܡܢܗ. ܘܨܘܡܐ ܝܠܗ ܥܕܢܐ. ܨܘܡܐ ܝܠܗ ܥܕܢܐ ܟܠ ܚܕ ܚܙܐ ܓܢܗ ܘܐܡܪ: ܝܐ ܡܪܢ، ܐܢܐ ܠܐ ܝܘܢ ܡܨܝܐ ܩܕ ܫܚܠܦܢ، ܐܢܬ ܫܚܠܦ ܠܝ، ܐܢܬ ܗܝܪ ܠܝ. ܒܚܙܝܬܘܢ ܐܝܕܐ ܕܡܪܝܐ ܐܠܗܐ، ܟܠ ܕܚܝܐ ܡܢ ܐܠܗܐ. ܐܕܝܘܡ ܚܙܐ ܠܗ ܓܢܗ ܕܐܘܐ ܦܨܠܐ، ܘܒܬܪ ܫܢ̈ܐ ܥܒܪܝ ܘܓܪܘܣ ܒܝܕܥ ܒܚܙܐ ܟܡܐ ܫܘܚܠܦܐ ܐܝܬܢ ܓܘ ܚܝܘܬܐ ܕܐܢܫܐ. ܠܐ ܝܘܬ ܐܢܬ ܫܘܚܠܦܐ ܓܢܘܟ، ܐܠܐ ܡܫܝܚܐ ܩܡ ܫܚܠܦ ܠܘܟ. ܘܒܐܡܪܐ ܝܢܐ ܩܐ ܕܝܢ، ܐܡܪܝ ܐܒܗ̈ܬܐ ܕܝܢ: ܡܘܪܘܢ ܡܢ ܡܢܝ ܝܘܬ ܒܚܕܪܐ، ܐܢܐ ܒܐܡܪܢܘܟ ܐܢܬ ܡܢܝ ܝܘܬ. ܐܢ ܡܢ ܡܫܝܚܐ ܚܝܝܬܘܢ، ܐܢܐ ܒܬ ܐܡܪܢܘܟܘܢ ܚܝܘܬܐ ܕܩܕܝܫܘܬܐ ܒܬ ܩܒܠܚ ܟܠܢ. ܐܝܢܐ ܐܢ ܠܐ ܝܘܚ ܡܢ ܡܫܝܚܐ ܚܝܐ، ܢܦܝܠܐ ܝܘܚ ܐܝܟ ܕܐܢܝ ܕܝܢܐ ܒܢܝܐ ܠܗ ܒܝܬܝܗܝ ܥܠ ܚܝܙܐ. ܚܕܟܐ ܐܬܝ ܬܪܩܠܝܬ̈ܐ، ܚܕܟܐ ܐܬܝ ܦܘܚ̈ܐ، ܒܬ ܢܦܠܝ ܐܢ ܐܢܫ̈ܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܩܒܠ ܠܗ ܨܘܡܐ ܕܟܠܢ، ܘܡܪܝܐ ܐܠܗܐ ܕܪܐ ܫܠܡܐ ܘܚܘܒܐ ܘܦܪܡܝ ܠܢ ܗܡܫܐ ܒܗܡܙܡܢ̈ܐ ܕܝܗ، ܡܘܚܒ̈ܝ. ܐܡܝܢ.